ዶል ረዪም ወቅሩብ እንዴ ገአኩም በርናምጅና ትታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር እቀድም እግልኩም ወክማ ልሙድ ህዬ እሰልፍ ለዐባይ ርእሱ። ዲብ ሙዲርየት ዐሰብ እት በቃዐት ክዳማት ተዕሊም ለለአትናይት ሄራር ትሰጀለ። ፖሊስ ኤረትርያ እት ኩልየት ዕሉም ማይ ነፍሒ ሰሚናር ዳፍዖት ጀራይም ወደ። ዲብ ሙዴርያት አፍዐበት ወሙዴርየት ሀይኮታ ሕርያን እዳሪን ሰርገለ። እት ድወል አፍሪቃ ለገብእ እንቅላብ ዐስከሪ ዋይዲባት ቅዋት ካርጅ ክምቡ ትሸርሐ። እት ጀዚረት ማዳጋስካር ዝላም ካፍየት ሰበት ኢዘልመት ጀሓር ክም ሳደፋ ተአመረ። እት ናይጄርያ እባ ገብአ ህጁማት ዝያድ 30 አንፋር ክምሰል ትቀተለው ተአመረ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ኮሮና ቫይረስ እንዴ ረክበዩ ከእት እስብዳልየት አቅሊም ምግብ መራዐየት ገብእ እግሉ ለጸንሐት ኦሮ መዋጥን እንዴ ሐያ ትሳርሐ። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን እስክ እላ ዮመተ 9722 ባጽሕ ሀላ። 9618 ምን እሎም እንዴ ሐየው ለትሳርሐው፣ 103 ለሞተው፣ ኦሮት ህዬ እስክ እለ ዲብ እስብዳልየት ለሀላቱ። ውዛረት ዓፍየት 17 ማርስ ሰነት 2022። ዲብ ሙዴርየት ዐሰብ እት በቃዐት ከደማት ተዕሊም ወመትሐሳር ደረሳ ለለአትናይት ሄራር ክምሰል ሰጀላ፣ መስኡል መክተብ ተዕሊም ለሙዴርየት ሙደርስ ካሕሴ መጎስ ሐበረ። ዲብ ሐልፈ 30 ሰነት መሻረከት ደረሳ እብ ብዝሒ ወደረጀት ምን ወክድ እት ወክድ ተቅይር ሰኒ ተአርአ ክም ህሌት ለሐበረ ሙደርስ ካሕሴ፣ መሻረከት አንሳት ሐቆመ እንብታይት ክመ ለአንበተት ተአተላሌ ሰበት ይህሌት ጅህድ ሕበር ክምሰል ለአትሐዜ ሸርሐ። ሰዳይት ሙደርሲን ካፍያም ወመክተባት ወመዓምል ዲብ ዐቦት ፍገሪት ደረሳ ዶር ዐቢ ሰበት ቡ፣ እባ ደቀበት እግል ለአተላል ክምሰልቱመ አብርሀ። ዕላቀት ሱላስየት ደረሳ፣ ዋልዴን ወሙደርሲን እግል ትደቀብ ወመታብዐት ዋልዴን እግል ልትከደም እተ ክምሰልቱ ለሐበረ ሙደርስ ካሕሴ፣ ዐመልየት ደሪስ ወአድረሶት እግል ትደቀብ ዶር ልጃን ዋልዴን ምህም ክምሰልቱመ አትአመረ። ዲብ ሙዴርየት ዐሰብ ሰለስ ረውደት፣ ሐምስ መአንብታይት፣ ክልኤ ምግባይት፣ ሐተ ካልኣይት ደረጀት፣ ሐተ ቦርዲን ወሐተ ኑቅጠት ምህሮ እግል ዐባይ ሀለየ። ቃይድ ፖሊስ ኤርትርያ ኮሎኔል መሓሪ ጸጋይ ዲብ ዮም 16 ማርስ እግል ደረሳ ኩልየት ዕሉም ማይ ነፍሒ ዲብ ዳፍዖት ጀራይም ለረከዛ ሰሚናር ወዳ። እታ ዝያድ 2000 ደረሳይ ወሙደርሲን ለሻረከው እቱ ሰሚናር ኮሎኔል መሓሪ፣ ሩእየት ፖሊስ ኤርትርያ ሰላም ወምልክየት ቃኑን ለተአከደ እተ ወጠን አድመኖት ክምሰልቱ እንዴ ሐበረ፣ ደረሳ ኩልየት መስተቅበል ወጠን እቶም ክም ልተንከብ እንዴ ፈህመው፣ ምን አክላቅያት በረ ላቱ ጠባይዕ ወወለፍ ምኑ እንዴ ሬመው፣ ዲብ ዳፍዖት ጀራይም ዶር ሜርሓይ እግል ልቀድሞ ትፋነ። እት ኩልያት ለልትርኤ ገለገለ ዐገብ ወምን አክላቅያት በረ ላቱ ጠባይዕ ለትከስስ ሐብሬ ለቀደመ ኮሎኔል መሓሪ፣ ሙጅርሚን ምን ዕን ሸዐብ ወፖሊስ ሰበት ኢልትሓብዖ፣ ደረሳ ኩልያት መስተቅበሎም እግል ለሐቅቆ፣ ምን ክእነ ለመስል መዋዲት እግል ልትጀመሎ ወዲብ ድራሰቶም እንዴ ረከዘው እብ ገበይ ዐውቴ እግል ለሄርሮ መክረ። እምበል እሊ፣ ዲብ ሰነት 2020፣ 2021 ለጀረ ዐገብ ወለሳደፈት ብቆት ትራፊክ ዲብ አዳም ወማል ለአጅሬቱ ከሳር ለከስስ ተውዴሕመ ሀበ። መስኡለት መሕበር ወጠን ሸባብ ወደረሰ አቅሊም ሳዋ ወመአሰሳት ተዕሊም ውቁል አሰይዳ መንሱራ እስማዒል እብ ጀህታ፣ ዲብ ዳፍዖት ጀራይም ወዐገብ ለረከዘ መሓደራት፣ ዲብ ረአስለ እት ሰይሖት ጠባይዕ እኩይ ለቡቱ ዶር፣ ሸባብ እብ ሰዋልፍ መጅተመዖም እግል ልትመርሖ ሰበት ሰዴ፣ መሕበር ክምሰል ለአተላልዩ አከደት። ዐሚድ ኩልየት ዕሉም ማይ ነፍሒ ፕሮፌሰር ገብራይ አስገዶም ህዬ፣ አህምየት ናይለ አምር ቃኑን እግል ለዓቤ ለትነዘመ መሓደራት ወሰሚናር፣ ዲብ ወቀሎት አምር ወአስበቆት አክላቅያት እንዴ ዘክረ፣ አተላላይ እግል ለህለ እግሉም አትፋነ። ቃኢድ ፖሊስ ኤርትርያ ኮሎኔል መሓሪ ጸጋይ፣ ዲብ ዮም 2 ማርስመ እግል ደረሳ ኩልየት ሀንደሰት ወቴክኖሎጂ ማይ ነፍሒ እሊ ለመስል ሰሚናር ዋዲ ክምሰል ዐለ ልትፈቀድ። ዲብ አቅሊም ቅብለት በሐር ቀያሕ ሙዴርየት አፍዐበት ወአቅሊም ጋሽ ባርካ ሙዴርየት ሀይኮታ ሕርያን እዳርይን ገብአ። እት ሙዴርየት አፍዐበት ምን ዮም 1 እስክ 14 ማርስ ዲብ 14 እዳረት ደዋይሕ ዲበ ገብአ ሕርያን፣ ሐተ አንሳይት ለብእቶም 14 መስኡሊን እዳራት ደዋይሕ፣ ሐምስ አንሳት ለብእቶም መመቅርሐት ሽቅል ወ68 አንሳት ለብእቶም 213 ልጃን ደገጊት ተሐረው። እት 12 እዳራት ደዋይሕ ሙዴርየት ሀይኮታ ህዬ፣ 12 መስኡሊን እዳራት ደዋይሕ፣ 12 መመቅርሐት ሽቅል ወ135 ልጃን ደገጊት፣ 146 ጄምዐት ደራይብ ክምሰል ተሐረውመ ወኪል ኤሪና ሐበረ። ሙዲር ሙዴርየት አፍዐበት አሰይድ አሕመድ መሐመድ ኑር ረጀብ ወሙዲር ሙዴርየት ሃይኮታ አሰይድ ሼኸዲን ሳልሕ እተ አስመዐወ ከሊመት፣ መሻረከት አንሳት ለትትሐመድ ክም ዐለት እንዴ ሐበረው፣ ቀደም እላ ለገብአ መዳሊት ዲብ ሰፈያት ሽቅል ዶር ዐቢ ክምሰል ዐለ እግሉመ አከደው። ለተሐረው እብ ጀሀቶም ለሐረዮም ሸዐብ እብ ቀልብ ናስሕ እግል ልክዶሞ ዱልያም ክምሰልቶም እንዴ አከደው፣ ዲብ አምዕላይ ሽቅሎም ለሰድዮም ተእሂል እግል ልትሀየቦም ወመሻረከት መጅተማዕ እግል ኢትትፈንተዮም ትፋነው። እት ምዴርየት ሐጋት ርያድይን መትጃግረት እግል ልፍረው ለአመመ ህድግ ዲብ ዮም 12 ማርስ ገብአ። እታ መስኡሊን ፌደሬሽናት አቅሊም ዐንሰባ ወሙዴርየት ሐጋት፣ መስኡሊን አፈራዐት ወዛራት፣ ወካይል መሓብር ወጠን ወሙደርሲን ወደረሳ ለሻረከው እቱ ህድግ፣ ምን ሰነት 2018 እስክ ሰነት 2021 ናይላ ትሰርገለ ወራታት ርያደት ተቅይም ትቀደመ። መቅርሓይ ሽቅል እዳረት ምዴርየት ሐጋት አሰይድ ተክለሃይማኖት ሙሳኤል እተ አስመዐያ ከሊመት ሄነ፣ ለትሰርገለ ወራታት ርያደት ለለአትናይት ክም ዐላ እንዴ ሐበረ፣ መስኡሊን ፌደሬሽናት ወብዕዳት ለትከስሰን ጀሀት በቃዐተን እግል ለዓብያ አትፋቀዳ። መሽተርከት ህዬ ወራታት ርያደት እግል ልደቀብ ለገብእ ደፍዕያት ማል እግል ለአተላሌ፣ ሜዛንየት ወአግቡይ ሽቅል ማልየት እብ ዋጅብ እግል ልትጸበጥ፣ ጌማም ወመታብዐት እብ ትሉሉይ እግል ልግባእ፣ ስሞም ወስም ወጠኖም ለለአሰሙ ሸባባት መትጃግረት እግል ልፍረው ወአስክ እዳራት ደዋይሕ ወደገጊት እግል ልትሸቄ ለልብል ረአይ ወፊናታትመ ቀደመው። እት ደንጎባ ህዬ ፌደሬሽናት ኩረት እገር፣ አትሌቲክስ፣ በድረ ዐጀላት፣ ባስኬትቦል፣ ቮሊቦል ወርያደት ዓዳት ለመርሖ ሐምስ አንሳት ለብእቶም 32 መመቅርሐት ወሰማን ነፈር ለባ ቤት ጎማት ርያደት ተሐረው። ሙዲር ዓም ቅስም ዓዳት ወርያደት አቅሊም ዐንሰበ አሰይድ ሱራጅ ሐጂ እተ ቀደመያ ከሊመት ካቲመ ህዬ፣ መዓያ ለአሳሳ ርያደት እግል ትደቀብ ሕሩያም ለህለው አንፋር ፌደሬሽናት እብ ሕስር ዛይድ እግል ልሽቀው ትፋና። እተ መናሰበት ሸቁ ለጸንሐው አንፋር ፌደሬሽናት ሸሃዳት ሐምድ ተህየበው። መአሰሰት መዋሰላት ሐራት ዲብ ሙዴርየት ዐዲ ቀይሕ ለተህይቡ ከደማት እግል ልፍያሕ ዲብ እዳራት ደዋይሕ ሕረት፣ ጨዓሎ ሀዳድም ወዐዲ ለጂ እተ ሀሌ 11 ደገጊት ኸጥ ሐዲስ ፈትሐት። ለዲብ ዮም 10 ማርስ ለአንበታ ኸጥ ምን ወአስክ መዲነት ዐዲ ቀይሕ ወዐዲ ለጂ ክድመት ለለህይብ ቱ። መስኡል መአሰሰት መዋሰላት ሐራት ዲባ ሙዴርየት አሰይድ ግርማይ ዐንደማርያም ዲባ ሀበያ ሐብሬ፣ ስካን ለባካት ለገበይ ረድምየት እግል ለአስኑ ለነስአዋ መባደረት ክድመት እግል ለሀቦ ክምሰል አትናየተቶም እንዴ ሐበራ፣ ለገበይ እግል ኢትክረብ መታብዐት ወአትሳናይ እግል ሊደው እግለ ሄነ አትፋቀዳ። መስኡሊን እዳራት ደዋይሕ እብ ጀሀቶም አተላላይ ናይላ ክድመት እግል ለአክዶ፣ ስካን እግል ደማነት ለኸጥ ክምሰል ከድሞ ሸርሐው። ሙዲር ሙዴርየት ዐዲ ቀይሕ አሰይድ ሀብታይ ተስፋዝጊ ህዬ፣ ስካን ለእዳራት ደዋይሕ ለነስኦ መባደረት እንዴ ሐመደ እበ ትወቀለት እግል ለአተላልወ ሄነ ትፋና። አንፋር ማሕበር ተካሲ አቅሊም ምግብ እብ ኢረኪብ ደም ለትገይስ አርወሓት እግል ኢተህሌ፣ ዲብ ዮም 16 ማርስ እብ ምራዶም 70 ዐሺነት ደም ትበረዐው። ለበራምጅ ክፋል ናይላ ማሕበሮም ሰርግሉ ለሀለ ወራታት ሰዳይት ዓይላት ሹሀዳእ ሸትል ለከምክም ክምሰልቱ ለሐበረው ኤሪና ለትሰአለቶም አንፋሩ እበ ትወቀለት ክምሰል ለአተላልዉ አከደው። እት ማሕበር መትበረዕ ደም ሰብ ምራድ ኤረትርያ ነፈር ቅስም ተንዚም ወመትበረዕ ደም ሻብ በረኸት ሀብተጽዮን እብ ጀሀቱ፣ አንፋር ማሕበር ሰብ ተካሲ አቅሊም ምግብ፣ ዲብ ወሬሕ ጁን እብ መናሰበት አምዕል ሹሀዳእ እንዴ ትከምከመው ደም እግል ልትበረዖ ለአንበተው በርናምጅ፣ ዲብ ክል ሰለስ ወርሕ እብ ገበይ ንዝምት እግል ለአተላልዉ ክምሰል ሀለው እሊ ህዬ ረዝቆት ጽበጥ ባንከት ደም ዶር ዐቢ ክምሰል ቡ ሸርሐ። አዜ ህዬ አኽባር ካርጅ። ዲብ ድወል አፍሪቃ ለገብእ እንቅላብ ዐስከሪ ምስል መሳልሕ ቅዋት ካርጅ ዕላቀት ክም ቡ መነዘመት እቅትሳድ ምውዳቅ ጸሓይ አፍሪቃ በህለት ኤኮዋስ ሐበረት። ለናይ መንጠቀት መነዘመት ዲበ ቀድየት እደበን ናይላ ቴለተን ድወል እብ ተፋሲል ምንመ ኢሸርሐት፣ ዲብ ሐልፈ ወቅት ቅሩብ ዲብ ድወል መንጠቀት ምውዳቅ ጸሓይ አፍሪቃ ለገብአ እንቅላባት እደ ካርጅ ክምሰል ዐለት እቱ አፍሀመት። ዲብ ሐልፈ ወቅት ቅሩብ ዲብ ቡርኪና ፋሶ ወጊኒ ለገብአ እንቅላብ ዐስከሪ እደ ካርጅ ክም ዐለት እቱ ልትሀደግ። እት አፍሪቃ ህሌወተን እግል ለአክዳ ለለሐዝያ ድወል ምውዳቅ ጸሓይ እተ አመመያህን ድወል ምን ቀዳምን መስኩበት አመን ክም ከለአህን ሰብ መቅደረት ለሐብሮ። ድድ እርሃብ እባ ልብል ሀደፍ ዲብ ምውዳቅ ጸሓይ አፍሪቃ ገብእ ለሀለ መትአታታይ ዐስከርየት ሀደፉ ሕፍዘት መሳልሕ ወንሂብ አርዛቅ ክምሰልቱ ቱ ለልትሀደግ። ለምን ሰነት 2012 ዲብ ምውዳቅ ጸሓይ አፍሪቃ እብ ዓመት ዲብ መንጠቀት ሳሕል ህዬ እብ ፍንቲት ገብእ ለሀለ ሐምላት ካርጅ መሻክል አምን ክምሰል ሰበበ ልትሐበር። ዲብ ደውለት ጀዚረት ማዳጋስካር፣ ተሓልፈ አርበዕ ሰነት ዝላም ካፍየት ሰበት ኢዘልመት ጀሐር ሱዱፍ ክምሰል ሀላ ትሸርሐ። እብ ሰበብለ ዛሂረት መላይን መዋጥኒን ለዐድ ራድኢት ሻፍገት ልታከው ክም ሀለውመ ተቃሪር መነዘመት ምጅልስ ቅራን አትአመረ። እንክር ግብለት ማዳጋስካር ዝያድ እደ ጋብአት እቱ ክም ህሌት ለተቃሪር ዲብ ለሐብር፣ ዲብ አባካት ሌጣ ዝያድ ኦሮት ሚልዮን ነፈር መሕገዝ ነብረ ክምሰል ሳደፈዮም አፍሀመ። ዲብ ሐልፋ ወክድ ቅሩብ ዲብ በዐድ ለሳደፋ ሞጅ ወሰረፋሪፍ፣ መሻክል እጅትማዕየት ወእቅትሳድ ክምሰል ሰበበ ልትአመር። መትባዳል ሓለት ጀው አግደ ሰበብ ናይላ ዲብ በዐድ ለሀለ ጀሐር ክምሰልቱመ ሰብ መቅደረት ሸርሖም። ዲብ ሐልፈያ ሰለስ ምዕል፣ ጅንስየቶም እበ ኢተአመረት ስሉሓም ዲብ ናይጄርያ እበ ገብአ ህጁማት ዝያድ 30 አንፋር አምን ክምሰል ትቀተለው ዔማታት አክባር ሸርሐያ። አስክላ ዕልቦም ለኢተአመረ ክምሰል ጀርሐው ወመስኡልየት ለህጁም ለረፍዐ ጀሀትመ ክምሰል ይአለቡ ልትሸረሕ። ቅዋት አምን ናይጄርያ ሐቆለ ህጁም እበ ወደው ዐመልያት ብዝሓም ምነ ስሉሓም ምን ሽቅል በረ ክምሰል ወደው አትአመረው። ዴሽ ናይጄርያ ዲብ እንክር ቅብለት ወምፍጋር ጸሓይ ዐዱ ለልትሐረኮ እርሃብይን እግል ለአብዴ ህጁማት ብዙሕ ወዴ ክምሰል ሀላቱ ለልትሀደግ። አርእስ አክባር እብ ድግማን። ዲብ ሙዲርየት ዐሰብ እት በቃዐት ክዳማት ተዕሊም ለለአትናይት ሄራር ትሰጀለ። ፖሊስ ኤረትርያ እት ኩልየት ዕሉም ማይ ነፍሒ ሰሚናር ዳፍዖት ጀራይም ወዳ። እት ሙዲርየት አፍዐበት ወሙዲርየት ሀይኮታ ሕርያን እዳሪ ትሰርገለ። ዲብ ድወል አፍሪቃ ለገብእ እንቅላብ ዐስከሪ ዋይዲባት ቅዋት ካርጅ ክምቡ ትሸርሐ። እት ጀዚረት ማዳጋስካር ዝላም ካፍየት ሰበት ኢዘልመት ጀሐር ክም ሳደፈ ተአመረ። እት ናይጄርያ እበ ገብአ ህጁማት ዝያድ 30 አንፋር አምን ክምሰል ትቀተለው ተአመረ። ሓይሳም መተቅብለትና አክባር እብ ዓመት እትለ አትማም ህሌና ወምስላ ታርፍ ለህለ።